ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཆེན་པོ་ཞུ་ཞུ། ཏེ་ནེ་ད་དང་ཚགས་པ་ང་དང་དགེ་བསྙེན་ནི་སྡོམ་པའི་སྐོར་ལ་ང་དང་ཞུ་ཚར་ལ། ད་དང་ཞུ་ཚར་ཏེ་ནོག་ཀ་བོ། དགེ་བསྙེན་ནི་སྡོམ་པ་ཏེ་ནེ་ང་དང་མ་ནེན་ནི་སང་སྔོན་ལ་ཏེ་ནེ་ཐུགས་བསམ་ག་ཟུག་ཞིག་སལ་ཅེན། ཏེ་ནེ་ནེན་ཟ་ནེ་ང་དང་ཐུགས་བསམ་ག་ཟུག་ཞིག་སལ་ཅེན། ཏེ་ནེ་ང་དང་ཏེ་ཚང་མ་ནེན་ཏེ་དགེ་བསྙེན་ནི་སྡོམ་པ་རྣམ་པར་དག་པ་ཞིག་རང་རྒྱུད་ལ་ཐོབ་སྟེ་སྟིང་ནེ་ཏེ་ནེ་ང་དང་སྲུང་བྱ་ཙམ་ཡོད། ཏེ་འུན་སྲུང་བྱ་འུན་ག་ཟུག་ག་ཟུག་ཡིན། དཔེ་བཏང་ན་ང་དང་སྲོག་མི་གཅོད་པ་ཟེར་ཏེ་སྲོག་མི་གཅོད་པའི་ཏེ་ནེ་དགེ་བསྙེན་སྡོམ་པ་སྲུང་བ་ཡོད་ན་སྲོག་ཟེར་ཁན་པོ་ག་ཟུག་ཞིག་སྲོག་བཅད་མ་བཅད། ཏེ་ནེ་བཅད་ཟེར་ཁན་པོ་ག་ཟུག་ཞིག་ཨ་ཟུག་སྲོག་ཟེར་ཁན་པོ་སྲོག་མི་བཅད་ཟེར་བའི་སྲོག་ཏེ་ག་ཟུག་ཞིག་ཡིན་མིན། ཏེ་བོའང་གཞིའི་བསམ་པ་སྦྱོར་བ་མཐར་ཐུག་ཟེར་ཏེ་ཏེ་ཙོགས་ཚང་ཅེས་ད་ཏེ་ཙོགས་ཟེར་སྐོར་ལ་ང་དང་ཨི་ཁ་གང་ཐུབ་ཐུབ་ཞིག་ཏེ་ནེ་ཞུས་ཏེ་ཡོད་ཇུ། སྐྱོད་པ་ད་དགེ་བསྙེན་ནི་སྲུང་བྱ་ལྔ་ཡི་སྐོར་ལ་དང་ཞུ་ཚར་ཏེ་ནོག་སྐྱོད་པ། ད་གཙོ་བོ་ང་དང་འདི་སྔོན་ལ་ངས་ཞུ་བ་ཙོགས་ས་ཏེ་ནེ་ང་དང་ཀ་བོ་ཁྱེར་ཏེ་ན་ཏེ་ནེ་ཅི་ཟེར་ཅེ་ན་མི་མང་པོ་ཞིག་ཏེ་ནེ་ང་དང་ད་བྱང་ཆུབ་ཀྱི་སེམས་དང་སྟོང་པ་ཉིད་ཀྱི་ལྟ་བ་དང་ཏེ་ཙོགས་ཚང་མ་ཅང་ཤེས་ས་མེད་ར་ཧ་གོ་བ་མེད་ར་ད་ཅི་བྱོན་གང་བྱོན་ཟེར་ཁན་ཙོགས་ཤིག་ཧ་ལ། ད་དགེ་བ་མ་ཎི་ཞིག་ནི་བཏོན་ན་ཡོད། བཛྲ་གུ་རུ་ནི་བསགས་ཡོད། ད་ཏེ་སང་དགེ་བ་ཞིག་ཅི་བྱོན་ཏེ་ཕྱག་ཕུལ་ལ་མཆོད་ནི་ཕུལ་ལ་ད་མ་ཎི་བསམ་སྟེ་ད་མ་ཎི་ཆོས་ཤིག་ཤེས་ས་མེད་ར་བསམ་སྟེ་ཡིད་མུག་སྟེ་ཡང་ན་སེམས་སྡུག་ཁན་ཙོགས་ཏེ་ཟུག་ཨང་ཏན་ཏན་ཡོད་དེ་ནོག་ཧ་ལ་སྐྱོད་པ་ཡོད་ད་ནོག་ཡོད་དེ་ནོག་སྐྱོད་པ། ཏེ་ནེ་ང་དང་ཚང་མ་འདི་ཡག་ངས་ཞུ་བ་ཙོགས་ས་ཏེ་ང་དང་དུས་རྒྱུན་ནི་གོ་ཚང་མས་ཞུ་ནོག་ཚང་མ་རྒྱུས་ནོག་ང་དང་ཚང་མ་སུ་གཅིག་ཏེ་ནེ་ང་དང་ཡི་འཇིག་རྟེན་ནི་ཀ་འདུག་ཅེས་མེད་དེ་ནོག་ཧ་ལ། ང་དང་ཚང་མ་ཤི་ཅེས་ནོག་ཀ་བོ་ཟུར་མོ་ཡོང་ནའང་ཤི་ཅེས་ནོག་ཟུར་མོ་མ་འོང་ནའང་ཏེ་ནེ་ང་དང་ལུས་ཤ་ཅེས་ཅིག་མེད་ཀྱག་ཁོ་ཤི་ཅེས་ནོག་སུ་ཞིག་ཡིན་ན། ཀ་བོ་བདག་ཅག་གི་སྟོན་པ་ཏེ་ནེ་ཤཱཀྱ་ཐུབ་པ་ཁོང་ཏེ་ནེ་ཁོང་ཡིན་ནའང་ཏེ་ནེ་མྱ་ངན་ལས་འདས་པའི་མཛད་པ་ལྟ་ན་མཛད་དེ་ནོག་ཏེ་ན་ཙོགས་ས་བླ་མ་སྐྱེས་ཆེན་དམ་པ་བསམ་གྱིས་མི་ཁྱབ་པ་ཏེ་ན་ཙོགས་ས་འཛམ་བུ་གླིང་ན་མ་ནེ་གཟུགས་པོ་ན་ཚ་ཅང་མེད་ཟེར་ཁན་པོ་ང་ཅག་ཉིན་དྲག་པོ་ཡིན་ཟེར་ཁན་ནང་སུ་གཅིག་གང་ལུས་ཁན་མེད་ཀྱག་ཧ་ལ། ཚང་མ་ཤི་ཅེས་སོང་། ད་ཤི་པ་ས་ན་ཤི་སེ་སྟིང་ན་ཤི་ཟ་ནེ་ཏེ་ནེ་ང་དང་འོ་ད་ཅིག་འོས་པ་ད་ང་དང་ཆོས་ཁས་ལེན་ཁན་ཅིག་ཡིན་ན་ང་དང་ཤི་སེ་སྟིང་ན་ཏེ་ནེ་ང་དང་རྒྱུ་ནོར་ལོངས་སྤྱོད་ཏེ་ནེ་ཕྲུ་གུ་གྲོགས་གཞན་མ་ཏེ་ནེ་མཛའ་བོ་ངོ་ཤེས་ཏེ་ཚང་མ་ནི་ཁྲིད་དེ་ཁྱེར་ཤེས་མེད་ཀྱག་རང་རང་གཅིག་པོ་ཆ་ཅེས་ཡིན་ཁན་པོ་ང་དང་ཚང་མ་ལ་མཐོང་ཡིན་ཅིག་དང་ན་ཏེ་བོ་ཆོས་ཁས་ལེན་དང་མ་ལེན་ནི་སྤེ་ར་ཞིག་དང་ནང་ཆོས་ཁས་ལེན་དང་མ་ལེན་ནི་སྤེ་ར་ཞིག་ཅང་གང་མེད་ཀྱག་ཏེ་བོ་ཚང་མ་མཐོང་ཡིན་ཅིག་དང་ནོག་ཧ་ལ། རང་རང་གཅིག་པོ་ཆ་ཅེས་སུ་གང་ཏེ་ཚང་མ་ཁུར་ཅེས་མེད་ཀྱག་ད་ཏེ་ཟ་ནེ་ཅི་ཁུར་ཅེས་སུ་ཀྱག་ཟེར་ན་རང་དགེ་བ་ཅོས་སེ་ཡོད་ན་དགེ་བ་ཅོས་པའི་ཏེ་ནེ་དགེ་བ་ཅོས་སེ་ཏེ་ནེ་ནུས་པ་ས་བོན་བག་ཆགས་ཏེ་བོ་ཏེ་ནེ་ང་དང་འོ་ད་ཁུར་ཏེ་ཆ་ཅེས་སུ་ཏེ་ན་ག་ལ་ཏེ་སེ་ཏེ་ནེ་ང་དང་ལམ་བཟང་པོ་ལྟ་ནོག་ཀྱག་སྐྱོད་པ་ཏེ་ནེ་ང་དང་ཏེ་ཙོགས་སེ་བྱང་ཆུབ་ཀྱི་སེམས་སྟོང་པ་ཉིད་ཀྱི་ལྟ་བ་ཏེ་ཙོགས་ཚང་མ་མ་ཉན་ན་ད་ང་དང་པ་ཤི་ཟ་ནེ་ད་མ་ནེ་མི་ད་དལ་བ་བརྒྱད་དང་འབྱོར་བ་བཅུ་ཚང་ཁན་ནི་མིའི་ལུས་རྟེན་ཅིག་ཐོབ་སྟེ་ཏེ་བོ་གང་ཐུབ་ཐུབ་ཅིག་ངས་ཆུད་ཟོས་ས་ཆ་མ་བཅུག་པིན། ང་རང་ཉན་ཁན་པོ་ཅོས་པིན་བསམ་པ་ཅིག་ཐ་ན་ཏེ་ནེ་ང་དང་སྐྱེ་བ་རྟིང་མ་ཏེ་ནེ་བདེ་འགྲོའི་གོ་འཕང་མིའི་ལུས་རྟེན་ད་ལ་ལྷ་དང་མིའི་གོ་འཕང་ཐོབ་ཅེས་སི་ཕིའ་ཏེ་ནེ་ང་དང་ཚུལ་ཁྲིམས་ཏེ་ནེ་སྡོམ་པ་སྲུང་ཅེས་པོ་ཏེ་ནེ་ཡོད་ན་མེད་ན་ན་སོ་ཐར་རིགས་བརྒྱད་དེ་གང་སྲུང་ནའང་འོ་ད་མངོན་མཐོའི་རྒྱུ་ནི་ཚུལ་ཁྲིམས་ལས་གཞན་མེད་གསུང་ཁན་ནང་ཅིག་འོ་ད་ཏེ་ཟུག་ཞིག་ནེ་སྲུང་སྟེ་ཡོད། ཏེ་བོ་ངས་གང་སྲུང་ཁན་ཏེ་མི་ཚེ་ག་ཟུག་ཞིག་ནེ་སྲུང་སྟེ་ཡོད་ན་ལོ་ཙམ་ཞིག་ནེ་ཕར་ལ་སྲུང་སྟེ་ཡོད་ན་ཏེ་བོ་ངས་རྣམ་པར་དག་པ་ཞིག་སྲུང་སྟེ་ཡོད། ད་ཏེ་བསམ་སྟེ་རང་སེམས་མ་དགའ་བ་ཡོང་ཅེས་ཤིག་དང་ཏེ་ཟུག་ཞིག་ཏན་ཏན་ཡོང་ཅེས་ནང་ལ་ཏེ་སྐྱོད་པ་ས་ན་རང་གང་ཐུབ། ཏེ་ནེ་ཁོ་བླ་མ་དགེ་བའི་བཤེས་གཉེན་ནུ་ན་དགེ་བསྙེན་ནི་སྡོམ་པ་མང་པོ་སལ་ལ་མཛད་ཁན་ནི་ཀྱག་སྐྱོད་པ་འདི་ཞག་ཞུ་ཚོ་ངས་པེ་ནེ་ཡོང་ཉན་ན་ནི་ཚངས་སྤྱོད་དགེ་བསྙེན། ཏེ་ནེ་མ་ཉན་ན་ང་དང་ཡོངས་རྫོགས་དགེ་བསྙེན། དགེ་བསྙེན་སྡོམ་པ་ལྔ་ཀ་སྲུང་ཅེས། ཏེ་ནེ་མ་ཉན་ན་ཏེ་ནེ་སྣ་གཅིག་སྤྱོད་པ་སྣ་འགའ་སྤྱོད་པ་ཕལ་ཆེར་སྤྱོད་པ་ད་ཏེ་ཙོགས་ཏེ་ཟུག་གི་སྣ་རེ་སྲུང་སྟེ་པེད་ཁོ་རང་ཏེ་ནེ་ཨ་ཟུག་གོ་ད་ཏེ་འུན་ཏེ་ནེ་སྲུང་དང་སྐོར་པོ་དང་ནེ་ཞུས་ཏེ་ན་ཙོགས་ས་ཏེ་ནེ་སྐབས་སུ་ཏེ་སྐབས་པ་ཡང་བླ་མ་ཞིག་ས་ན་རང་ཞུས་ན་ཏེ་སོ་ངོ་སྤྲོད་མཛད་ད་ནོག་ག་ལ། ང་ཅིག་སྤྱོད་པ་སྲུང་ན་ཨི་ཟུག་ཨི་ཟུག་ནོག་ཨ་ཟུག་ཨི་ཟུག་ངོ་སྤྲོད་མཛད་ནོག་ཏེ་ཟ་ནེ་རང་ཐུགས་བསམ་ཏན་ཏན་སལ་ཏེ་ཏེ་ཟུག་རེ་སྡོམ་པ་ནེ་ལེན་ཏེ་ཏེ་ནེ་ཁོ་རང་གང་ཐུབ་ཐུབ་ཅོ་ན་ག་ཟུག་ཡོད་ཏེ་ན་ཏེ་དགེ་མཚན་ཆེན་མོ་ཞིག་ཡང་ན་དོན་དག་ཆེན་མོ་ཞིག་མཐོང་ང་ལ། ཏེ་ཕིའ་ངས་ཨི་ཀ་དགེ་བསྙེན་ནི་སྡོམ་པའི་སྐོར་ལ་ཞུ་དགོས་ཤེས་སི་རྒྱུ་མཚན་པོ་ཏེ་བོ་ཡིན་ན་ལ། ཡང་ཏེ་དང་འབྲེལ་ལོས་ཐོག་ནེ་ང་དང་དགེ་སློང་དགེ་ཚུལ་ལི་སྡོམ་པ་དང་ཏེ་ཟུག་སྐོར་པོ་ང་དང་དྲི་བ་བ་ཡོང་འདུག་ཏེ་འུན་ང་དང་ཨི་ཀ་མ་ནེ་ཞུ་ཆོག་ག་མ་ནོག་ག་ལ། ང་དང་ཁྱིམ་པའི་ལུགས་ན་ཏེ་ནེ་འོ་ད་དགེ་སློང་དགེ་ཚུལ་ལི་སྡོམ་པ་དང་ད་ཏེ་ཙོགས་སེ་ཏེ་ནེ་ང་དང་དགེ་སློང་མའི་སྡོམ་པ་ཏེ་ཙོགས་སེ་སྐོར་ལ་ང་དང་ཞུ་ཆོག་ག་མ་ནོག་ཏེ་ན་ཡང་ཁོ་ཆོས་འདུལ་བའི་ཨ་ཟུག་གོ་ཁྲིམས་ཡོད་ཀྱག་བཅའ་ཁྲིམས་ཡོད་ཀྱག་ག་ལ། ཞུ་ད་ཏེ་བོ་ནོག་ད་དོན་དག་པོ་ངས་ཞུ་ཅེས་པོ་དང་ནེ་གང་ཞུ་ག་ནོག་ཏེ་ནེ་ཡ་འོ་ནེ་ཨ་ཟུག་གོ་ཅི་ཟེར་ཅེ་ན་ དེ་ཀ་ནས་ཨ་བོ་ཡོ་ཡང་ཞལ་ལྟ་བྲིས་ཏེ་སྤེ་ར་བྲིས་སེ་རང་རང་གང་ཐུབ་ཐུབ་ང་དང་ཅོ་གོ་ཤེས་པོ་ཁག་ཅན་ཅིག་ཡིན་ཀ་རག་ཟེར་ཏེ་ན་འུ་ཟུག་ཞིག་ཞུ་ཅེས་ཡིན་ན་ལ། དེ་ནས་མདང་ནས་ཨི་ཀ་དྲི་བ་ཙོགས་དེ་ཟུག་མང་པོ་སླེབས་འདུག་སྐྱོད་པ་ས་ན་གང་ཐུབ་ཐུབ་ཨི་ཀ་ངས་ཨ་ཟུག་གོ་ང་རང་གང་ཤེས་མཁན་པོ་ཨི་ཀ་ལན་ཕུལ་ཏེ་ཡོད། དེ་མ་ན་ཁ་ཅིག་ག་ད་རུང་ཨི་ཀ་ཨ་ཟུག་གོ་མ་ཞུ་ཡོད། དེ་ན་ང་ཨི་ཀ་དུས་མ་ཐོབ་ཅེས་པའི་བྱས་ཏེ་དེ་ཨ་ཟུག་ཆར་གོ་ལ་སྟེང་ན་དེ་ཀུ་ལེ་ཡང་དེམ་ཐུབ་པ་ཅིག་དང་ཀུ་ལེ་ཀུ་ལེ་ཞུ་ཅེས་སེ་བརྩོན་འགྲུས་ཅོ་ཡིན་བསམ་སྟེ་འུ་ཟུག་ཞིག་ཡིན། དེ་ནས་ཚང་མ་ལ་དེ་ནས་མདང་ནས་ཞུ་ག་ནས་ན་ཡང་མ་ཐོན་དེ་ཟུག་སོང་དོན་ན་དེ་ནས་ཚང་མ་ལ་བཤགས་པ་གནང་ཟེར་དེ་ནས་དེ་འུ་ཞུ་ཅེས་ཡིན། དེ་ནས་ཚང་མ་ལ་ཐུགས་རྗེ་ཆེ། ཇུ་ལེ། བཀྲ་ཤིས་བདེ་ལེགས།